สลุกาอสัตดุกสิลีอสัตกุลาทองโซลหูสมาตาลมันตินีทองอลิอันโซลฟฟาริซีอคุลกาอัยเผตาปะละพานอยุตุอเวโลยกขวาปะสายุติลกาออลอเมยาโลเยชูคริสต์ซิตาစေပတိလေတေပဖာရစီဒီစေဝေဆလမန်တီနီနောမာဘလာထိုင်းစစာဘာမှုဟီဟာလေဂီပါဒါအဝေဒီအောင်လဲမပေလောအဝေဒါမာနိပစာနောမာဘလာထိုင်းဝေတာကွယ်ဖလတ်ထိုင်းအဝေလောခလိုက်ဆာအဝေဒီတာစေဝေဘာလနဒီအကလာအကတိရောင်မွဲ့ကြီးအခလောင်မွဲ့ကြီးဤလန်တီလစပလေမန်တီအနီနောလက်ထက်ထန်ထိုင်းပါဝဲခလိုက်မတာမွဲပါလာလကလိုက်အဝေဒီခလိုက်ဆဝေလစနောအဂိုင်တီမွဲကဆာယွာအစတာထူအပရလော